དེ་ན་ཙོགས་རྒྱལ་བ་ཡིད་བཞིན་ནོར་བུ་ལ་རེ་བ་ཅི་ཡོད་ཀྱག་ཟེར་ན་ཁོང་གི་ཟེར་མཁན་པོ་ཉན་ན་བསམ་སེ་རེ་བ་ལྟོ་ཡོད་ཀྱག། ཁོང་གི་ཟེར་མཁན་པོ་ན་ཅིག་ཡིན་ན་ཉན་ན་བསམ་སེ་ཀྱག། སོང་པ་ས་ནི་ང་དང་ངི་ཅི་ནོག་ཞུ་ཉམ་པོ། ཁོང་གི་ཟེར་མཁན་པོ་ཉན་དགོས་ཤེས། ཁོང་གི་ཟེར་མཁན་པོ་ཉན་ཟེར་མཁན་པོ་ང་དང་ཟངས་དཀར་རུ་ཅི་དང་ཞུ་ཡུལ་ནོག། ཚང་མས་དེ་ནི་སྡིག་པ་མ་ཅོ་དགེ་བ་ཅོ་ཟེར་མཁན་པོ་ཚང་མ་ཤེས་ཟེར་ནོག། ཧ་ལ། ང་ཅག་ཨ་བི་ལི་མེ་མེ་ལི་ཞིག་ཨི་ག་པོ་རུ་དེ་ནི་སྡིག་པ་དང་དགེ་བ་མ་ཅོ་ཟེར་མཁན་པོ་ཤོད་ཟེར་ན་ནི་མ་ནི་ཀི་ལོ་མི་ཊར་བཞི་གཉིས་ཤེས་ཆེད་དྲུང་། མ་ནོག་ལེ། ཚང་མ་སྡིག་པ་མ་ཅོ་དགེ་བ་ཅོ་རྫུན་མ་དང་རྐུན་མ་མ་རྐུ་ཟེར་མཁན་དེ་ཚང་མ་ཤེས་ཟེར་ནོག། ད་རྒྱལ་བ་ཡིད་བཞིན་ནོར་བུས་ང་དང་རེ་བའི་སྐོར་ཀྱག། ཁོང་གི་ཐུགས་རེ་ཞིག་ཡོད་ཀྱག། རེ་བའི་སྐོར་རེ་ཀྱག། དེ་རེ་བ་ང་དང་མ་ཅོ་ན་སུས་ཅོ་ཅེ། ང་དང་རེ་བ་སྐོར་རེ་ཉམ་པོ་ང་དང་ཅོ་དགོས་པ། སོང་ལེ་སྦྱངས་སེ། རྡོག་རྡོག་ཅོས་པ་ཡིན་ན་ནང་པ་སངས་རྒྱས་པའི་ཆོས་ཟེར་མཁན་པོ་ཆོས་ཟེར་མཁན་པོ་ཅི་ནོག་ཟེར་ན་ཆོས་པོ་སྦྱང་བྱ་ཅན་ཅིག་ཡིན་ནོག། སོང་ལེ། ནང་པ་སངས་རྒྱས་པའི་ཆོས་པོ་མ་སྦྱངས་པ་ཡིན་ན་སྦྱངས་ཟེར་མཁན་པོ་ཅི་ནོག། དོན་དག་ཤེས་བཅུག་ཅེས། ནང་པ་སངས་རྒྱས་ཀྱི་ཆོས་སི་དོན་དག་ཤེས་མ་བཅུག་པ་ཡིན་ན་མི་ཚེ་ཡི་ཅི་ནོག་ཟེར་ན་སྙིང་པོ་མ་ལེན་ནེ་ནོག། ང་དང་དུས་རྒྱུན་དུ་ཟེར་མེད་ད་ལེ། ཉིན་མཚན་ཀུན་ཏུ་སྙིང་པོ་ལེན་པའི་བློ་རྒྱུན་ཆད་མེད་པ་ཞུ་མེད་ད་ལ། ཚང་མས་ཞུ་ནོག། ཉིན་མཚན་ཀུན་ཏུ་སྙིང་པོ་ལེན་ཟེར་མཁན་པོ་དོན་དག་ཆེན་མོ་ལེན་དགོས་སོ། སོང་ལེ། མི་སྐྱེ་ན་སྐྱེ་སྒོ་ཆོད་པ་ཞིག། མི་ཚེ་བུད་མཁན་པོ་བུད་སོང་ཀྱག། དག་ས་སུ་བ་ཙམ་ཞིག་བུད་ན་བུད་ཚར་ཀྱག། ད་ཅི་ནོག་ཡོང་ཆ་ཅན་པོ་ན། ད་ཡོང་ཆ་ཅན་པོ་ཅང་མ་ཆོག་ཟེར་ན་ཟུག་བུད་ཆ། དེ་ནི་སྙིང་པོ་ཅང་མ་ལེན་ན་མི་སྐྱེ་ནས་སྐྱེས་ཀྱག། སྐྱེས་སེ་ཤི་ཆ་ཅན་པོ་ནི་ཤིང་སྡོང་ཅིག་དང་ལྕང་མ་ཡིན་ན་རྩེ་ཡིན་ན་ཡར་ལ་དེ་ནི་ང་དང་ཅི་ལོ་སྤིད་ཀ་ང་དང་ད་སོན་ཅིག་བཏབ་པ་ཡིན་ན་དེ་ནི་ཡར་དགུན་སྟོན་ཀ་ང་དང་ཚང་མ་མེད་མཁན་གྱུར་ཆ་ཅན་ཡིན་ནོག། དོ་འཇིག་རྟེན་ནི་ཆོས་ཉིད་ཅིག་ནོག། ད་ང་དང་བསམ་བློ་ནི་ཅི་དགོས་ཤེས་རག་ཞུ་ཉམ་པོ་སྙིང་པོ་ལེན་དགོས་ཤེས་རག། མི་ཚེ་སྐྱེ་ན་སྐྱེ་སྒོ་ཆོད་པ། སོང་ལེ། མི་སྐྱེ་ན་སྐྱེ་སྒོ་ཆོད་པ། སོང་ལེ། སྙིང་པོ་ལེན་པ་ཟེར་ན་སྐྱེ་ན་སྐྱེ་སྒོ་ཆོད་པ། སྐྱེ་ནི་སྐྱེ་ཚར་ཀྱག། སོང་ལེ། སོང་པ་ཟེར་ནི་ངེད་དང་སྐྱེ་སྒོ་ཆོད་པ། སྐྱེ་ན་སྐྱེ་སྒོ་ཆོད་པ་ཟེར་ཉམ་པོ་ག་ཟུག་སོང་ཟེར་ན། དེ་ནི་སྐྱེ་སྒོ་ཆོད་པའི་དོན་དག་པོ་ཅི་ནོག་ཟེར་ན་ང་དང་ཧ་ལ་སྙིང་པོ་ལེན་པ་སྐྱེ་སྒོ་ཆོད་པའི་དོན་དག་པོ་ཅི་ནོག་ཞུ་ཉམ་པོ། མི་ཚེ་ན་ཆོས་ཤིག་སྦྱངས་སེ་ཤིས་པ་ཡིན་ན་དེ་ནི་ང་དང་ཤི་སྒོ་ཆོད་པ་ནོག། ཆོས་ཤིག་མ་སྦྱངས་ཤིས་པ་ཡིན་ན་ནི་རྒྱུ་ནོར་དཔལ་འབྱོར་ཡོད་ན་འདྲ་ཁ་ཆེ་དབང་ཐང་ཡོད་ན་འདྲ་ཅང་གང་གོ་མ་ཆོད་ད་ནོག།